ཚང་མ་ལ་ཇུ་ལེ། ཏེ་ནེ་དེ་རིང་ཉེ་ཞང་ཚང་མའི་སྤྱན་ལམ་མ་ཏེ་ནེ་དམིགས་བསལ་ལི་མ་ན་ལོ་མང་པོ་སྟོང་ཕྲག་ལྟ་ཅི་སེ་ལོ་བརྒྱ་ཕྲག་ཆ་ཁན་ནི་ཆ་དུག། ཨི་ཙམ་ཞིག་ལོ་རྒྱུས་ཤིག་དུག་ཁྱེར་ན་གྲོག་པོའི་ནང་ང་ས་དོང་ཡོག་ག་ཁྱེར་ན་མེ་འབར་ཁན་ཅིག། ཏེ་བོ་ལྟ་བ་ལེབས་སེ་ཡོད་ཁྱེར་ན། ཏེ་བོ་ཁྱེར་ན་ཨ་མི་རི་ཀའི་གྲོང་ཁྱེར་བ་ཕེ་ལོ་ཞུ་ཅིག་ཅིག་དང་ཏེ་ནེ་ཨ་ངོས་པོ་ལ་ཁེ་ན་ཌ་འདི་ངོས་པོ་ལ་བ་ཕེ་ལོ། ཏེ་ནེ་ས་མཚམས་ན་གར་ཕོ་ལང་ཞུ་བ་ནོག་ཡོང་ཅེས་མེད་ན་ལེ། འོ་དེ་མདུན་ལ་ལེབས་སེ་ཡོད། ཏེ་ནེ་འོ་དེ་ཀ་དག་ས་ང་ཞ་ནང་ང་བོ་ཏེ་ངའི་ཨ་ཅོ་དགེ་སློང་ཏེ་ནེ་ཡང་རྒན་ལེ་ཞིག་ང་ཞ་གསུམ་ཀ་ཏེ་ནེ་འོ་དེ་གྲོག་པོའི་ཡོག་ག་ལྟ་ཆེན་དང་ཡིན་ཇུ། དག་ས་རྒྱ་ནེ་ཞུ་ཆ་ལ་ཏེ་ནེ་འོ་དེ་གྲོག་པོའི་ཡོག་ག་ཁྱེར་ན་ས་དོང་ཆེན་མོ་ཡོད་ཀྱག། དེ་ཡོག་ག་ཁྱེར་ན་མེ་མ་ན་ལོ་མ་ན་བརྒྱའི་སྔ་ལ་འབར་རིན་ཡོད་ཀྱག་ཟེར་དུག་ཡ་ལེ། འོ་དོ་ལྟ་ཆེན་ཡིན། དེ་ང་ཉེ་ཞང་ཚང་མ་སྤྱན་ལམ་མ་ཕུལ་ལེན། ཏེ་ནེ་སྡིགས་མོ་གཟིགས་སེ་འགྲོ་ཇུ་ལེ། ཡ་ཚང་མ་ལ་ཇུ། ད་ང་ཞ་འདི་ཀ་ན་རི་ནང་མེ་འབར་ཁན་བོ་ལྟ་ཆེན་ཡིན་ཡ་ལེ། གཟིགས་སང་ད་འདི་ཀ་ན། ཡ་ད་གཟིགས་ས་སང་ཡ་ཨི་ན་ཟུམ་ཨི་ཙམ་ཤིང་ནགས་ཆེན་མོ་དུག་ཡ་ལེ། ཨི་ཙམ་ཤིང་ནགས་ན་ཨི་ཙམ་ཊུ་རིསྚ་མང་པོ་ལྟ་ཡོང་དུག་ལེ། ཨི་རྡོ་བར་པི་ན་མ་ན་མེ་འབར་ཡོང་ཅེ་མེ་ན། པད་མེ་འབར་ཅེ་མེ་ན་གཟིགས་སང་། No, I got a good one. Thank you. Is that right? Another slide. ཞག་དང་བར་ཚོགས་ལ་དུ་མ་ན་པད་ལོག་ཨང་། Can I get a picture with you? Yeah, yeah. That's okay. Okay. ད་མ་ཡ་མཚན་དུ་ཡོད་དོ། ད་དྲག་ཆུ་ཁྱི་ལ་མེ་འབར། ཧ་མ་མ། བསོད་ནམས་ཕུན་ཚོགས་མ་ར། ཨ་དེ། Are there any beehives down here?